ພໍ່ນີ້ເພິ່ນມາວາງຫວາ? ໂດຍ ຂໍຂຶ້ນນ້ຳນະ ໂດຍ. ດຽວຜົມຈະໄປນະ ໄປໄດ້ບໍ່? ໂອເຄ ໄປແລ້ວຄັບ. ເອົາຖັງກ່ອນ ຖັງ ໄປ ໄປ. ເອົາມາ. ໂອເຄ ຍອດ ມາ. ອໍ ດຽວ. ມາຄັບຜົມ. ໂອເຄຄັບຜົມ. ໄປກ່ອນເລີຍ ໄປກ່ອນ ຖົງໃຫຍ່ເດີ. ປະມານຢູ່ 30 ແມັດຕິ ມັນລຸກນີ້ໄປເນາະ. ປະມານ 30 ແມັດນີ້ກໍຮອດ ຖົງໃຫຍ່. ເສຍງມາກເລີຍ. ໂອ້ ມຸດ ມຸດໄປເລີຍ. ມາ. ເລັກມາ. ນີ້ແຫຼະ ມັນກໍມາເປັນຖົງໃຫຍ່ແບບນີ້ແຫຼະ. ມັນເປັນຖົງໃຫຍ່ແບບນີ້ແລ້ວໄປໄຫນຕໍ່ທີນີ້? ເດີນໄປອີກນິດໜຶ່ງ. ໄລແລກນະຄັບ 12 13 ເວລາ 12 ນາລິກາ 13 ນາທີ. ລົງໄປ ຄືຕະຄູ່ນີ້ລົງ ດັນລົງໄປ ມັນແຄບ ແຄບ ທາງມັນປິດ ມັນໄປບໍ່ໄດ້ ນັ້ນດ້ວຍ ໂອ້ໂຫ ໂຄດໜາວເລີຍ. ໂອເຄຄັບ ດຽວເອົາຖັງວາງໄວ້ໂຖງນີ້ກ່ອນ ເຮົາອອກໄປຕົວເປົ່າກ່ອນ ດຽວວາງແຜນກ່ອນວ່າຍັງໄງຕໍ່. ແທບທຸກມຸມ ບວກກັບທາງນີ້ດູ ທີ່ແຄ່ທີ່ດ້ານບົນນະຄັບ ໄມ່ໃຊ່ໃຕ້ນ້ຳ. ນີ້ເປັນຢ່າງນີ້ ດູຄົນ ນີ້ເປັນຢ່າງນີ້ ທາງແຄບມາກນະຄັບ ແລະນ້ຳ ຖ້າມອງຄວາມໝາຍງ່າຍໆ ຄືຖ້ານ້ຳຖ້ຳ ສັງເກດງ່າຍໆເລີຍ ນ້ຳຖ້ຳມັນເຢັນມາກ. ເຕັມທີ່ແລ້ວຄັບ ດຽວອອກໄປວາງແຜນຄູ່ໜຶ່ງວ່າເຮົາຈະດຳເຂົ້າມາ ໄມ່ໃຊ່ ເຮົາຈະຫາວິທີດຳໄປໃນໂຖງຈຸດຕ້ອງສົງໄສຍັງໄງດີນະຄັບ ເພື່ອໃຫ້ເຄລຍໃນຈຸດນີ້ທີ່ເປັນຈຸດຄາດການວ່າຈະພົບທັງເຈັດຄົນນະຄັບ. ເປັນໄງຄັບ? ໄປໂລດ ໄປທີ່ຮ້ານກະເປົານະ. ອັນນີ້ກໍໂຖງແລກຄັບ ໂຖງແລກ ໂຖງແລກ. ໄປທີ່ຮ້ານ ນີ້ຄົນໜຶ່ງ ນີ້ ຄັ້ງນີ້ພາລະກິດນີ້ແມ່ງ ຄວາມເໜື່ອຍມັນຕ້ອງລາກຖັງ ລາກອຸປະກອນຕ່າງໆເຂົ້າມາ. ໂອເຄ ທຸກຄົນ ໄປກັນຕໍ່. ນ້ຳມັນເຍອະເຫລອ ຫຼືໄງ? ມັນກໍໄມ່ເຍອະຫຼອກ ມາໄດ້. ໄມ່ເຍອະແລ້ວເປົ່າປາກທຳໄມ? ປູຫູດູກໍໄດ້. ມັນເໜື່ອຍໄງ ລາກແຂນໄງ. ແລ້ວຜົມຕ້ອງລາກອະໄລໄປຫຼືເປົ່າວະ? ຕ້າ ຜົມຕ້ອງລາກອະໄລໄປຫຼືເປົ່າ? ເອົາຂາເກາະໄວ້. ຮອບນີ້ແມ່ງເຂົ້າຍາກກວ່າຄັ້ງທີ່ແລ້ວອີກພີ່. ຄໍນີ້ເພິ່ນມາວາງຫວາ? ໂອ້ຍ ຄໍຂຶ້ນນ້ຳນະ. ໂອ້ຍ. ດຽວຜົມຈະໄປນະ. ໄປໄດ້ບໍ່? ໂອເຄ. ໄປແລ້ວຄັບ. ເອົາຖັງກ່ອນ ຖັງ. ໄປ ໄປ. ເອົາມາ. ໂອເຄ ເຈົ້າ ມາ. ອໍ ດຽວ. ມາຄັບຜົມ. ໂອເຄຄັບຜົມ. ພັດສະດຸມາ ຍິ່ງກວ່າເຄີຣີອີກກູ ໄປ ຂ້າງບົນກໍລົງເລີຍ ລົງ ລົງເລີຍ ລົງ ວາງສາຍ ວາງສາຍ. ພັດສະດຸນ້ຳເຂົ້າ ບີບພັດໃຫ້ແກ້ໄຂ. ອັນນີ້ຂຶ້ນຂຽວ ອັນນີ້ໂອເວີຂຶ້ນຕິດ ຖ້າມັນໄມ່ແດງໄມ່ເປັນໄລ ໄມ່ ມັນຕ້ອງມາໄອ້ນີ້ກ່ອນ ມັນຕ້ອງຂຶ້ນເລັດອະ. ເຮີ້ຍ ແລ່ນໜຶ່ງມາ ດຽວຊຽບໃຫ້ ແລ່ນໜຶ່ງມາ. ເຮີ້ຍ ໄດ້ທີ່ໄຫນ ທຳໄມຂຶ້ນແດງວະ? ກະດາດທິຊຊູ ໄດ້ເຫລອ? ໂອ້ ຮະ ຂຶ້ນແດງວ່ະ ແດງໃຊ່ໄໝ? ແດງແປວ່າໃຊ້ໄມ່ໄດ້ ນີ້ມັນຕ້ອງຮີບຂຶ້ນຂຽວເລີຍ ຂະຫຍັບ ຂະຫຍັບເລີຍ ຈິງ ເຮີ້ຍ ມາຂຽວແລ້ວ ດຽວ ໄຫນ ໃຫ້ມັນຣີເຊັດແລ້ວນີ້. ໂອ້ຍ ມັນແກະຊ້າງວະ ໂອ້ ຍ ໃຊ້ໄດ້ເວີຍ ໂອ້ໂຫ ແກະຈະເສັດຢູ່ແລ້ວ ໃຊ້ໄດ້ເວີຍ ເນີ້ຍ ຊ່າງເນັດ ຊ່າງເນັດເກົ່ານີ້ ຊ່າງເນັດເກົ່ານີ້ ມາ ດຽວຈະມາ ພວກເຮົາຕຽມໄລຟ໌ສົດ ດຽວ ສະຫວັດດີຊາວ ໃຊ້ໄດ້ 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 ເຮີ້ຍ ໄດ້ດິ ເຮີ້ຍ ເປີດກ່ອນ ອ້າວ ໃຊ້ໄດ້ໄໝ? ເຮີ້ຍ ເຮີ້ຍ ໂອ້ໂຫ ໂທກ່ອນ ໂທກ່ອນ ໂທໄປກ່ອນ ຮັລໂຫຼ ໂທກຸ່ມເລີຍ ໂທກຸ່ມເລີຍ ສະຫວັດດີຄັບ ສະຫວັດດີຄັບ ໂອ້ຍ ຊິຢັດມັນເອົາໄຫນ ອັນນັ້ນເລີຍ ໂທກຸ່ມເລີຍນີ້ ໂອ້ ໄດ້ໝົດທົ່ວ ໂອ້ ໝູ່ມັນເຂົ້າ ອັນກໍ ເອີ ເອີ ໄດ້ເວີຍ. ໂອເຄຄັບ ຕອນນີ້ຜົມເບນນະຄັບ ມິໂກະນະຄັບ ໄດ້ມາເຈີຫ້າຄົນລາວແລ້ວນະຄັບ ນີ້ນະຄັບ ທຸກຄົນປອດໄພດີນະຄັບ ດຽວເຮົາຈະທຳການຊ່ວຍເຫຼືອຕໍ່ໄປນະຄັບ. ສະບາຍດີທ່ານຜູ້ຊົມ ພົບກັບບ່າວຕຽງຄຳນາກາຍເນາະ. ມື້ນີ້ບ່າວຕຽງຄຳກະມີຂ່າວດີມາແຈ້ງໃຫ້ທຸກຄົນໄດ້ຮັບຊາບເນາະ ກໍຄືຄົນງານທີ່ເຂົ້າໄປຂຸດທອງ ຫຼືວ່າລ່ອນທອງຫັ້ນແຫຼະເນາະ ພີ່ນ້ອງເນາະ ໃນວັນທີ 20 ເດືອນ 5 ປີ 2026 ທີ່ຕິດຢູ່ໃນຖ້ຳ ອັນເນື່ອງຈາກວ່າມີຝົນຕົກລົງມາຫຼາຍ ແລ້ວກະເຮັດໃຫ້ນ້ຳນີ້ໄຫຼທະລັກ ຫຼືວ່າໄຫຼຫຼາກເຂົ້າສູ່ໃນຖ້ຳ ຈຶ່ງເຮັດໃຫ້ຄົນງານນັ້ນຫັ້ນອອກມາບໍ່ໄດ້ເນາະ. ໃນເບື້ອງຕົ້ນກະມີຄົນງານເຂົ້າໄປຢູ່ປະມານແປດຄົນ ແຕ່ວ່າຜູ້ທີ່ເຂົ້າໄປຕາມຫຼັງຫັ້ນແຫຼະ ເຫັນທ່າທາງທີ່ບໍ່ດີເນາະ ວ່າ ໂອ້ ຝົນຄືຕົກຫຼາຍແທ້ ແບບຊີ້ນະ ກໍເລີຍນຳເອົາຕົວເອງນີ້ ມົ້ນນ້ຳ ມົ້ນຝ້ານ້ຳ ຝ້າໂຄນ ຝ້າດິນອອກມາ ຈົນລອດຊີວິດໄດ້ເປັນຄົນແລກ ແລ້ວກະເປັນຄົນທີ່ໄປແຈ້ງໃຫ້ກັບຊາວບ້ານ ຫຼືວ່າການຈັດຕັ້ງຍາດຕິພີ່ນ້ອງຂອງຜູ້ທີ່ເຂົ້າໄປອີກເຈັດຄົນຫັ້ນໄດ້ຮັບຮູ້ຂ່າວເນາະ ພີ່ນ້ອງເນາະ. ຈຶ່ງເຮັດໃຫ້ຊາວບ້ານນີ້ກໍເລີຍພາກັນນີ້ຫຼັ່ງໄຫຼເຂົ້າມາຊ່ອຍ ແຕ່ມັນກະຊ່ອຍບໍ່ໄດ້ ອັນເນື່ອງຈາກວ່າເຄື່ອງມືກະບໍ່ທັນມີເນາະ. ຄືໃນວັນທີ 24 ບ່າວຕຽງຄຳໄດ້ຮັບຂ່າວຈາກຍາດຕິພີ່ນ້ອງຂອງຜູ້ທີ່ຕິດຢູ່ໃນຖ້ຳຫັ້ນແຫຼະ ໂທມາບອກບ່າວຕຽງຄຳວ່າ ມີຄົນຕິດຢູ່ໃນຖ້ຳຫັ້ນເຈັດຊີວິດເນາະ. ຕອນນີ້ນີ້ຍັງບໍ່ຮູ້ຊະຕາກຳເລີຍ ແລ້ວກະມີຄວາມຈຳເປັນທີ່ສຸດ ໄດ້ໃຫ້ບ່າວຕຽງຄຳນາກາຍນີ້ໂພສລົງເຟສບຸກວ່າ ຕ້ອງການຄວາມຊ່ວຍເຫຼືອ ບໍ່ວ່າຈະເປັນເຄື່ອງມືຈັກດູດນ້ຳແບບຊີ້ນະ ແລ້ວກໍພວກເຂົ້າສານອາຫານແຫ້ງຕ່າງໆ ເພາະວ່າຄົນທີ່ໄປຊ່ອຍຫັ້ນ ຄ່າໃຊ້ຈ່າຍທຸກຢ່າງກໍແມ່ນທາງຄອບຄົວຂອງຜູ້ທີ່ຕິດໃນຖ້ຳຫັ້ນເປັນຄົນ ເຂົາເອີ້ນວ່າເປັນຄົນແຕ່ງຢູ່ຄົວກິນ ຫຼືວ່າອີ່ຫຍັງໃຫ້ກັບຄົນທີ່ເຂົ້າໄປຊ່ອຍເນາະ. ເມື່ອບ່າວຕຽງຄຳໄດ້ຮັບຂ່າວແບບຊັ້ນແລ້ວ ບ່າວຕຽງກໍເລີຍໄດ້ໂພສລົງເຟສບຸກ ຈຶ່ງເຮັດໃຫ້ ກໍບໍ່ຮູ້ວ່າຫຼາຍໆຄົນກໍຊິຮູ້ຂ່າວຮູ້ຂ່າວ ເພາະວ່າມີຊາວບ້ານເອົາໄປໂພສຫຼາຍຄົນຢູ່ນະພີ່ນ້ອງເນາະ. ກໍເຂົາເຈົ້າກໍອາດຈະເຫັນຈາກນັ້ນ ອາດຈະບໍ່ໄດ້ເຫັນ ອາດຈະບໍ່ໄດ້ໄປຍ້ອນເພຈບ່າວຕຽງດອກເນາະ ແຕ່ວ່າບ່າວຕຽງກໍໄດ້ໂອນເງິນໄປຊ່ອຍເພິ່ນຈຳນວນ 1 ລ້ານກີບ ເພື່ອຊ່ອຍໃນເບື້ອງຕົ້ນໃນການຊື້ນ້ຳ ຊື້ນ້ຳດື່ມ ຂຶ້ນໄປໃຫ້ຊາວບ້ານທີ່ໄປຊ່ອຍເຫຼືອຫັ້ນເນາະ. ແລ້ວກໍທີ່ເຫຼືອກໍໃຫ້ເຂົາເຈົ້າຊື້ເຂົ້າສານອາຫານແຫ້ງອີ່ຫຍັງຕ່າງໆ ກ່ອນທີ່ໜ່ວຍງານຫຼາຍໆໜ່ວຍງານຈະເດີນທາງເຂົ້າມາເນາະ. ແລ້ວກໍອັນນີ້ກໍຕ້ອງຂໍກາບຂອບພະຄຸນທາງທີມງານຊ່ອຍເຫຼືອເນາະ ຂອງພີ່ປອນ ພີ່ເກັ່ງກາດເນາະ ທີ່ນຳທັບເຂົ້າໄປຊ່ອຍເຫຼືອໃນຄັ້ງນີ້ເນາະ. ກໍຖືວ່າໃນການຊ່ອຍເຫຼືອນີ້ກໍມັນບໍ່ໄດ້ງ່າຍຄືທີ່ຄິດເນາະ. ອຸປະກອນທີ່ຕຽມໄປມັນກະແລກໆກະຄິດວ່າພຽງພໍ ແຕ່ມັນກະບໍ່ພຽງພໍເນາະ ພີ່ນ້ອງເນາະ. ຈຶ່ງເຮັດໃຫ້ຫຼາຍໆພາກສ່ວນກະໄດ້ລະດົມຈັກສູບນ້ຳອີ່ຫຍັງ ອິນຟລູເອນເຊີ ຫຼືວ່າຢູທູບເບີ ເຟສບຸກ ພວກບັນດາພໍ່ຄ້າຊາວຂາຍຕ່າງໆເນາະ ກະໄດ້ສົ່ງເງິນສົ່ງທຶນສົ່ງຮອນຊື້ວັດສະດຸອຸປະກອນຕ່າງໆເຂົ້າໄປຊ່ອຍເຫຼືອເນາະ. ສິ່ງທີ່ຂາດບໍ່ໄດ້ນັ້ນກະບັນດາອ້າຍນ້ອງພະນັກງານທະຫານຕຳຫຼວດແດ່ ຊາວບ້ານຢູ່ໃນຂອບເຂດບໍລິເວນບ້ານພັນໄຊ ເມືອງລ່ອງແຈ້ງ ແຂວງໄຊສົມບູນ ເຂົາເຈົ້າກະໄດ້ຊ່ອຍກັນພີ່ນ້ອງ ໂຮມຈິດໂຮມໃຈກັນໄປຊ່ອຍເຫຼືອເນາະ ໄປຊ່ອຍເຫຼືອແຕ່ງຢູ່ຄົວກິນ ພໍຊ່ອຍຫຍັງກັນໄດ້ກະຊ່ອຍເນາະ. ທາງບໍລິສັດລາວເທເລຄົມກະຖືວ່າຫຼັງຈາກທີ່ທີມງານກູ້ໄພຈາກຝັ່ງໄທມາແລ້ວນີ້ ເພິ່ນກະຕໍ່ອິນເຕີເນັດເຂົ້າໄປໃຫ້ຮອດໜ້າຖ້ຳເນາະ. ນອກຈາກຫັ້ນແລ້ວຍັງບໍ່ແລ້ວພີ່ນ້ອງ ຕໍ່ເຂົ້າໄປໃນຖ້ຳເພື່ອອັບເດດສະຖານະການ ແລ້ວກະເພື່ອຕິດຕໍ່ລະຫວ່າງຄົນພາຍໃນ ແລະກະຄົນພາຍນອກເນາະ ດັ່ງທີ່ເປັນຂ່າວນຳກັນຫັ້ນແຫຼະເນາະພີ່ນ້ອງ. ອັນນີ້ກະຖືວ່າຂໍຊົມເຊີຍໝົດທຸກພາກສ່ວນທີ່ເປັນຈິດໜຶ່ງໃຈດຽວເນາະ ລວມທັງຄະນະຊີ້ນຳຂອງແຂວງໄຊສົມບູນ ໂດຍສະເພາະແມ່ນທ່ານເຈົ້າແຂວງ ເພິ່ນກະໄດ້ລົງໄປຕິດຕາມຢ່າງໃກ້ຊິດເລີຍເນາະ ກະໄປເບິ່ງຂ່າວຄາວ ໄປອຳນວຍຄວາມສະດວກທຸກຢ່າງເນາະ. ສິ່ງໃດທີ່ມັນຂາດ ສິ່ງໃດທີ່ມີທ່າແຮງຢູ່ພາຍໃນທ້ອງຖິ່ນ ເພິ່ນກະລະດົມກັນມາຊ່ອຍກັນເພື່ອໃຫ້ປະສົບຜົນສຳເລັດເນາະ. ຈົນມາຮອດມື້ນີ້ເນາະພີ່ນ້ອງ ວັນທີ 27 ເດືອນ 5 ປີ 2026 ເວລາປະມານ 4 ໂມງ 30 ຫຼືວ່າ 16 ໂມງ 30 ນາທີ ທາງທີມງານກູ້ໄພຂອງພີ່ນ້ອງທາງຝັ່ງໄທກະໄດ້ແຈ້ງຂ່າວດີອອກມາສູ່ສາຍຕາສັງຄົມວ່າ ໄດ້ພົບເຫັນຄົນທີ່ຕິດຢູ່ໃນຖ້ຳ ຫຼືວ່າຜູ້ປະສົບໄພຫ້າຊີວິດແລ້ວເນາະ ທີ່ເຫຼືອກໍຍັງອີກສອງຊີວິດເນາະ. ກໍຖືວ່າເປັນຂ່າວດີທີ່ພວກເພິ່ນຍັງມີສຸຂະພາບແຂງແຮງ ບໍ່ເຈັບບໍ່ປ່ວຍ ແຕ່ກໍມີອາການອິດເມື່ອຍຈາກການອົດເຂົ້າເນາະ. ແຕ່ກໍຍັງດີທີ່ເພິ່ນບໍ່ເປັນຫຍັງຫຼາຍ ເບິ່ງສີໜ້າສີຕານີ້ຍັງສົດຊື່ນກັນທຸກຄົນເລີຍເນາະ. ແລ້ວກໍເປັນກຳລັງໃຈໃຫ້ກັບທີມງານກູ້ໄພ ຫວັງວ່າໃນມື້ນີ້ຄົງຈະພົບເຫັນອີກສອງທ່ານດ້ວຍຄວາມປອດໄພເນາະພີ່ນ້ອງເນາະ. ຈາກເຫດການດັ່ງກ່າວນີ້ກໍ ສິ່ງທີ່ຂາດບໍ່ໄດ້ກໍຄື ບ່າວຕຽງຄຳໃນນາມຄົນລາວຄົນໜຶ່ງ ຈຶ່ງຂໍກາບຂອບພະຄຸນພີ່ນ້ອງທາງຝັ່ງໄທ ກູ້ໄພໄທທີ່ຕັດສິນໃຈມີຈິດອາສາເດີນທາງເຂົ້າມາຊ່ອຍພີ່ນ້ອງທາງຝັ່ງລາວ. ອັນນີ້ກໍເປັນບຸນຄຸນອັນໃຫຍ່ຫຼວງທີ່ພີ່ນ້ອງສອງຝັ່ງໄທລາວຂອງພວກເຮົານີ້ໄດ້ຊ່ອຍເຫຼືອເຊິ່ງກັນແລະກັນ ດັ່ງຍາດຕິພີ່ນ້ອງທີ່ຮ່ວມອູທອນດຽວກັນ ຮ່ວມສາຍເລືອດດຽວກັນ. ອັນນີ້ກໍຕ້ອງກາບຂໍຂອບພະຄຸນຫຼາຍໆເນາະ. ແລ້ວກໍຝາກເຖິງຄົນທີ່ມັກຄອມເມັນດ້ານລົບເນາະ ທີ່ ທີ່ວ່າເຮັດໃຫ້ບັ່ນທອນຄວາມຮັກຄວາມສາມັກຄີລະຫວ່າງລາວໄທ. ອັນນີ້ກະຄືບໍ່ຢາກໃຫ້ມາເອົາ ມາຢູ່ໃນພື້ນທີ່ຂອງພວກເຮົາເນາະ ເພາະວ່າພື້ນທີ່ຂອງພວກເຮົາມີແຕ່ຄວາມຮັກຄວາມແພງລະຫວ່າງພີ່ນ້ອງສອງຝັ່ງລາວໄທເນາະ. ກໍຝາກທ່ານຜູ້ຊົມຕິດຕາມຮັບຊົມຕໍ່ໄປວ່າອີກສອງຊີວິດນີ້ ເພິ່ນຈະພົບໃນຕອນໃດ ກະຫວັງວ່າຄົງຈະໄດ້ຂ່າວດີໄວໆນີ້ເນາະ. ທ້າຍສຸດນີ້ ບ່າວຕຽງຄຳກໍຕ້ອງກາບຂໍຂອບພະຄຸນທຸກແຮງຈິດແຮງໃຈ ພີ່ນ້ອງທັງຝັ່ງໄທ ແລະກະຝັ່ງລາວ ໂດຍສະເພາະແມ່ນທີມງານຈິດອາສາເຂົ້າມາກູ້ໄພຊ່ວຍເຫຼືອຄົນລາວ ດັ່ງກັບເປັນພີ່ນ້ອງຮ່ວມສາຍເລືອດດຽວກັນ. ອັນນີ້ກໍຕ້ອງກາບຂໍຂອບພະຄຸນຫຼາຍໆ. ສຸດທ້າຍນີ້ ບ່າວຕຽງຄຳກໍຂໍອວຍພອນໄຊໃຫ້ FC ບ່າວຕຽງທຸກໆທ່ານ ຈົ່ງມີສຸຂະພາບແຂງແຮງ ແລ້ວກະເປັນກຳລັງໃຈ ຊ່ວຍຮັກຊ່ວຍແພງ ດັ່ງພີ່ນ້ອງຮ່ວມສາຍເລືອດດຽວກັນ ລະຫວ່າງພີ່ນ້ອງລາວ ແລ້ວກະພີ່ນ້ອງໄທ. ສຳລັບຄລິບນີ້ ບ່າວຕຽງຄຳຂໍຈົບໄວ້ພຽງສ່ຳນີ້ກ່ອນເດີ. ທ້າຍສຸດນີ້ ຝາກໃຫ້ກົດໄລ ກົດແຊ ກົດຕິດຕາມທັງຊ່ອງ YouTube ບ່າວຕຽງຄຳນາກາຍ ແລ້ວກະທັງຊ່ອງແຟນເພຈ ບ່າວຕຽງຄຳນາກາຍນຳເດີ. ຂອບໃຈຫຼາຍໆ. ສະບາຍດີ.